वासुदेवाय नारायणं नमस्कृत्य नरं चैव नरोत्तमं देवीं सरस्वतीं व्यासं ततो जयमुदीरयेत् मुखं करोति वाचालं पङ्गुं लङ्घयते गिरिं यत्कृपातमहं वन्दे परमानन्दमाधवम् निगमकल्पतरोर्गलितं फलं सुखमुखादमृतद्रव संयुतं पिबत भागवतं रसमालयं मुहुरहो रसिका भुवि भावुकाः। गोविंद
ଯାଇ ମିଳି ପଶିଲେ ପର୍ବତ କନ୍ଦରେ ଯବନ ଘେନି ଅନ୍ଧକାରେ ହରି ହୋଇଲେ ଅନ୍ତର୍ଧାନ ଭିତରେ ପଶିଲା ଯବନ ଚାହଇ ଯାଉ ଦିଗେ କୋପେ ପୁରୁଷେ ଦେଖିଲା ସମୀପେ ଶୟନେ ନିଦ୍ରା ଗତ ହୋଇ ଉତ୍ଥାନ ମତେ ଅଛି ଶୋଇ ଦେଖିବ লাই କୋପ ମନେ ନିନ୍ଦିତା ପରୁଷ ବଚନେ ଏତେ ଯୋଜନ ମୋତେ ଆଣି ମୋହର ମହିମା ନ ଜାଣି ସାଧୁଙ୍କ ପ୍ରାୟ ଅଛି ଶୋଇ ମିଛେ ବୁଝିଣ ଚକ୍ଷୁ ଦୁଇ ମରଣ କାଳେ ନିଦ୍ରା ଗଲେ କାଳ କି ବଞ୍ଚାଇବ ଭଲେ ହେମନ୍ତ କରି ଘୋର ନାଦ ହୃଦେ ମାଇଲା ବେନି ପାଦ ବଜ୍ର ସମାନ ପାଦ ବାଜି ତାହାର ନିଦ୍ରା ଗଲା ଭାଜି ଉଠି ବସିଲା ମହାବଳୀ ଚାହଇ ନୟନ ନିରୋଳି ବେନି ପାରୁଷ ଆଗ ପଛେ ଯବନେ ଦେଖିଲା ପ୍ରତ୍ୟକ୍ଷେ କୋପେ କମ୍ପଇ ତାର ଦେହି ଅନଳ ନୟନେ ଅନାଇ ଅଗ୍ନି ଉଠିଲା ମହାଘୋର ପଡ଼ିଲା ଯବନ ଉପର ଦେଖନ୍ତି ପ୍ରଭୁ ନାରାୟଣ ଭସ୍ମ ହୋଇଲା ତତକ୍ଷଣ ଶୁଣି ପରୀକ୍ଷା ପଚାରଇ ବ୍ୟାସନନ୍ଦନ ମୁଖ ଚାହିଁ ପରୀକ୍ଷିତ ବାଚ ଭୂମୁନି ଶୋଇଲା ପୁରୁଷ କହ ତାହାର ନାମ କିସ କାହାର ପୁତ୍ର ଏଡ଼େ ବଳି ନୟନେ ଅଗ୍ନି ପରଜ୍ୱଳି କାଳ ଯବନ ଭସ୍ମ ଗଲା ଏତପ କେମନ୍ତେ ସାଧିଲା ନିଦ୍ରାରେ ଗିରି ମଧ୍ୟ ଶୋଇ କହ ସେ ପୂର୍ବେ ଥିଲା କାହିଁ ଶୁକ ଉବାଚ କହନ୍ତି ବ୍ୟାସଙ୍କ କୁମାର ଇକ୍ଷ୍ୱାକୁ ବଂଶେ ନୃପବର ମାନଧାତା ନାମେ ମହେନ୍ଦ୍ର ତାର କୁମାର ମୁଚୁକୁନ୍ଦ ବିପ୍ର ସେବକ ସତ୍ୟବାଦୀ
बसिलु तोहर शरणे तू एबे कर प्रतिकार असुर बल बेगे मार एमंत कहि सुर वृंद घेनाई गले मुचुकुंद देवता गण दुख देखी से मुचुकुंद पद्म आखी निज विमाने विजे कला तेजे विराजे रवि कला नाना युध घेनी हस्ते विजय कले शून्य पथे असुर तुले कले रण गगन पथे देवगण ताहा देखिण नृपवर मिलिला संग्राम मध्यर देवता असुर समरे क्षोभ पाइले तीक्ष्ण सारे हेमंत देखि नृपवर युद्ध कराई महाघोर मुचुकुंदर तीक्ष्ण बाणे असुरे पळाइले रणे अनेक हेले प्राणे नाश रहिले पांच सात शेष से राजा महाबलियार अनेक कलाक समर पुणी अनेक युद्ध करी सकळ असुर संहारी गजर समरे केसरी जेउ प्रकारे नाश करी तेमंत करिण समर असुर कलाक संहार असुर सैन्य नाश करी
राजन मने मने गुणी देवंको करी नमस्कार बोलई जोड़िबे निकर जेबे मोहरे मोक्ष नाही वर मागिबे के सपाई युद्धरे गला एते दिन निद्रा तो नाही मोनयन सोईबे बरे कार्य नाही निद्रा पीड़ित मोर देही शुणी सानंद देवे मने मिलिले दुर्गम कानने गिरि कंदरे सज्जा करी ताहि सुआई दंडधारी बोइले इंद्र आदि देवे तोहर निद्रा जे भांगिबे तोर नयन अग्नि बाणे भस्म होइबे तत्क्षणे तोहर निद्रांत काले देखिबु प्रभु आदि मूले हेमंत कहि देबे गले कृष्ण जानन्ति ताहा भले जवन मराइले नेई शुण राजन मन देई काल जवन नाश गला शुण हो गोविंदर लीला कृष्ण शरीर तेज राशि गिरि कंदर तमनासी चकिते चाहि नृपवर देखिला ब्रह्मांड ठाकुर नील जल तनु वर्ण पीत बसन परिधान श्रीवत्स चिह्न मणि कंठे रत्न मेखला कटि तटे सुंदर वनमाला साजे निज आयुध चारि भुजे प्रसन्न वदन गोपाल श्रवणे मकर कुंडल अति सुंदर हासमुख कुटिल कुंतल सुरेखा आजानु लंबे चारि भुज विक्रम सिंह प्राय तेज हेमंत कृष्ण देहे तेज देखि चकित महाराज गोविंद तेजे हरषित संकेते जोड़िबे निहस्त कृष्ण वदन अरविंद चाहि बोलई मुचुकुंद वाच कहतु काहार नंदन कुल प्रवर निज नाम हेमंत देखिला तो नाही गिरि कंदरे थिलु काही कमल
କିରଣଙ୍କର ତେଜ, କିଏ ବା ପ୍ରଭୁ ଦେବରାଜ। ସୂର୍ଯ୍ୟ ଶଶାଙ୍କ ଆଖଣ୍ଡଳ, କିଏ ବା କେଉଁ ଦିଗପାଳ। ବିଷ୍ଣୁ ଶଙ୍କର ପଦ୍ମଜନୀ, ଦେବଙ୍କ ଦେବତା ଏ ତିନି। ଏ ତିନି ମଧ୍ୟରେ ଏକ ତୁହି, ଗୋବିନ୍ଦ ପ୍ରାୟ ମୁଁ ମଣଇ। ଶୟନ କାଳେ ଦେବଗଣେ, ବର ଯେ ଦେଲେ ଶୁଦ୍ଧ ମନେ। ସେ କି ହୋଇଲା ପରାପତ, ତୁମ୍ଭେ ବା ଅଟ ହେ ଅଚ୍ୟୁତ। ତୋହର ତେଜେ ତମ ଗଲା, ପ୍ରଦୀପ ପ୍ରାୟ ପ୍ରକାଶିଲା। ସତ୍ୟ ବଚନ କହ ମୋତେ, ମୁଁ ତୋତେ ଜାଣଇ ଯେ ମନ୍ତେ। ଦେବତା ବରେ ନିଦ୍ରା ମୁହିଁ, ଅନେକ କାଳୁ ଅଛି ଯାଇ। ମୋହର ନିଦ୍ରା ଯେ ଭାଙ୍ଗିବ, ଚକ୍ଷୁ ଅନଳେ ନାଶ ଯିବ। କେ ମୋର କଲା ନିଦ୍ରା ଭଙ୍ଗ, ତୁମ୍ଭେ କି ଥିଲ ତାର ସଙ୍ଗ। ଦିଶୁଛ ଆଦି ସୂର୍ଯ୍ୟ ପ୍ରାୟ, ଭୟ କମ୍ପଇ ମୋର କାଏ। ଶ୍ରବଣେ ଯେବେ ମୁହିଁ ପାତ୍ର, କହ ତୋହର ନାମ ଗୋତ୍ର। ମୋହର କଥା ଶୁଣ ତୁହି, ଇକ୍ଷ୍ୱାକୁ ବଂଶେ ଜାତ ମୁହିଁ। ମାନ୍ଧାତା ନୃପତି ନନ୍ଦନ, ମୋହର ମୁଚୁକୁନ୍ଦ ନାମ। ଯୁଦ୍ଧେ ଉନିଦ୍ର ଶ୍ରମ ପାଇ, ନିରୋଳେ ନିଦ୍ରାଗତ ହୋଇ। ନିଦ୍ରା ଯେ ଭାଙ୍ଗିଲା ମୋହର, ଭସ୍ମ ହୋଇଲା ତା ଶରୀର। ଏବେ ମୁଁ ତୋର ରୂପ ଦେଖି, ଚାହାନ୍ତେ ସ୍ଫୁରେ ବେନି ଆଖି। ଦେଖି ତୋହର ରୂପ ତେଜ, ହତମ ହେଲା ବଳ ବୀର୍ଯ୍ୟ। ହେମନ୍ତ ରାଜା ମୁଖ ଶୁଣି, ବୋଲନ୍ତି ପ୍ରଭୁ ଚକ୍ରପାଣି। ଗଭୀର ମେଘ ପ୍ରାୟ ଘୋଷ, ରଙ୍ଗ ଧରେ ମନ୍ଦହାସ। ମୋତେ ତୁ ପଚାରିଲୁ ଯାହା, ଶୁଣ ରାଜନ ପୁଣ୍ୟ ଦେହା। ମୋହର ଜନ୍ମ କର୍ମ ଗତି, ସହସ୍ର ସଂଖ୍ୟାଏ ଅଛନ୍ତି। ନାମ ହିଁ ଅଛି ମୋର ଯେତେ, ସଂଖ୍ୟା କରିବ କେହୁ କେତେ। ଭୂମିରେ ଅଛି ରେଣୁ ଯେତେ, ଅନନ୍ତ ସଂଖ୍ୟା ଅପ୍ରମିତେ। ଏମାନ ଗଣି କେ ପାରଇ, ଅନେକ ଜନ୍ମେ ଦେହ ବହି। ମୋହର ଜନ୍ମ କର୍ମ ନାମ, ଗଣି ନ ପାରେ କେହି ଜନ। ମୋହର ଜନ୍ମ କର୍ମ ଯେତେ, ତ୍ରିକାଳ ବ୍ୟାପୀ ଏ ଜଗତେ। ପରମ ଋଷି ଯେତେ ଛନ୍ତି, କେହି ସେ ତତ୍ତ୍ୱ ନ ଜାଣନ୍ତି। ଏବେ ମୁଁ କହୁଅଛି ଯେତେ, ରାଜନ ଶୁଣ ଏକ ଚିତ୍ତେ। ବ୍ରହ୍ମା ଶଙ୍କର ଦେବେ ଯାଇ, କ୍ଷୀର ଜଳଧି ତଟେ ରହି। ସ୍ତୁତି ଯେ କଲେ ମୋ ଚରଣେ, মেদিনী ভারা নিবারণে। অসুর বল করি নাশ, সাধুଙ୍କୁ করিবি আশ্বাস। এণু মু বসুদেব ঘরে, জন্মিলি দেবকী উদরে। বসুদেবর পুত্র ভাব, তেণু মো নাম বাসুদেব। রমিলি বৃন্দাবনে রহি, কংসকু সংহারিলি মুহি। প্রলম্ব আদি যে দানবে, মুহি মাইলি বাল ভাবে। কাল যবন অণাইলি, তোর নয়নে সংহারিলি। তোতে মো অনুগ্রহ চিত্তে, তেণু মিলিলি তো অগ্রতে। পূর্বে তু ঘোর তপ করি, মন পবন হৃদে ধরি। দেবে তো ଦେଇଛନ୍ତି বর, শয়ন কালে দ্রুপবর। মতে দেখিবু বলি চিত্তে, এবে প্রসন্ন হেলি তোতে। ভকত বৎসল মো নাম, বর তু মাগ ইচ্ছা কাম। যাহা মাগিবু শুদ্ধ
चिते प्रसन्ने देवई मुतते मोरे जे शरण पसंती संसारे नाही तंक भीति सुख उवाच हेमंत कृष्ण मुख शुणी प्रणाम कला पुण पुणी गर्ग वचन परिमाणी निश्चय जानिला चक्रपाणी आनंदे बेनी कर जोड़ी कहई कृष्ण पादे पड़ी मुचुकुंद वाच भुनथ तोर माया बोले मोहित प्राणी सायले अनर्थ अर्थ प्राय मणे न भजे तोहर चरणे दुख गहने सुख आसे पड़ई दारा
ଥରେ ମୋହିଲି ତୋର ଚିତ୍ତ ଲୋଭେ ନହିଲୁ ଅଭିଭୂତ ହେମନ୍ତ ବୁଦ୍ଧି ଯେବେ ତୋର ନିଶ୍ଚିତ ରିବୁ ଭବ ଘୋର ଭକତ ଜନଙ୍କର ଚିତ ସମ୍ପଦେ ନୁହେଁ ମୋହଗ୍ରସ୍ତ ଅଷ୍ଟାଙ୍ଗ ଯୋଗ ଲୟ କରି ମୋତେ ଚିନ୍ତନ୍ତି ବ୍ରହ୍ମଚାରୀ ମୋର ଭକତି ନ ଜାଣନ୍ତି ତାହାଙ୍କ ଚିତ୍ତେ ନାହିଁ ଶାନ୍ତି କର୍ମ ବାସନା ରଜ୍ଜୁ ବନ୍ଧ ଭାବେ ଭ୍ରମଇ ଯେହ୍ନେ ଅନ୍ଧ ମୋହର ପାଦେ ଚିତ୍ତ ଦେଇ ଏବେ ତୁ ସୁଖେ ଭ୍ରମ ମୋହି ନିଶ୍ଚଳ ହୋଇ ମୋର ପାଦେ ତୋର ଭକତି ଅପ୍ରମାଦେ ହେଉ ବୋଇଲେ ଚକ୍ର ପାଣି ଏବେ ହୋ ଶୁଣ ନୃପମଣି କ୍ଷତ୍ରିୟ କୁଳେ ହୋଇ ଜାତ ଜୀବ ମାଇଲୁ ଅପ୍ରମିତ ମୃଗୟା କରି ମାଂସ ଖାଇ ଏ ଜନ୍ମେ ତୋର ଗତି ନାହିଁ ମୋହର ପାଦେ ଆଶ୍ରେ କର ସାଧିବୁ ତପ ମହାଘୋର ତେବେ ହୋଇବ ପାପ କ୍ଷୟେ ভেদিবু ব্রহ্মলোক যায় পাপ অন্তরে সংসারে জন্মিবু ব্রাহ্মণী উদরে সুহৃদ হই সর্বভূতে তুমতে চিহ্নিবু যুকতে ব্রাহ্মণ কর্ম সদভাবে করিবু যথা বিধি লাভে ষড়করমে যুত হই মো পাদে সমর্পিবু তুহি তেবে পাইবু মো চরণ হসি বলন্তি নারায়ণ সে নারায়ণ পাদগত নমই দাস জগন্নাথ ইতি শ্রীমদ্ভাগবতে মহাপুরাণে পারমহংস্যাং সংহিতায়াং দশমস্কন্ধে উত্তরার্ধে मुचुकुन्दस्तुति नाम पञ्चपञ्चाशदध्यायः। जय